ଆମ ଓଡ଼ିଆମାନଙ୍କ ପାରମ୍ପରିକ ପିଠା ତାଳ ପିଠା ସେଥିମଧ୍ୟରୁ ମୁଁ ଆପଣମାନଙ୍କ ସହିତ ସେୟାର କରିବି ତାଳ ଏଣ୍ଡୁରି ପିଠା ଯାହା ବହୁ ପୁରାତନରୁ ହୋଇଆସିଛି

रस बाहर करवा बा। तो देख मुझ पा दे प्रथम चक्टी ने अति सहज भाव रस बाहर करें चाहते पनिकी बाहर करेंगे पनिकी बाहर करते हैं छाणी आपको आराम से घसी घसी देतेसगढ़ ବାହାରି ଆସିବ ଆଉ କୌଣସି ବି ପାରୁ ବାହାରିବନି ବିଲକୁଲ କ୍ଲିନ୍ ହୋଇକି ଏଠି ରସ ବାହାରି ଆସିଥାଏ ଆଉ ଅତି ସହଜରେ ଆଉ କମ୍ ସମୟରେ ତାଳର ରସ ବାହାର କରି ନେଇପାରିବେ ଏବେ ଦେଖନ୍ତୁ ମୁଁ ଚାଉଳ ନେଇଛି ଚାଉଳକୁ ଭିଜେଇ ନେଇଥିଲି ଏଠି ଚାରିରୁ ପାଞ୍ଚ ଘଣ୍ଟା ପାଖାପାଖି ତାକୁ ଗୋଟିଏ କପଡ଼ାରେ ଛାଣି ନେଇଛି ଏଠି ଦଶ ମିନିଟ୍ ପାଖାପାଖି ଶୁଖିଗଲେ ମୁଁ ଆକୁ ମିକ୍ସିରେ ପିସି ନେବି ଆଉ ମନେ ରଖିବେ ଏହି ଏଣ୍ଡୁରି ପିଠା ବନାଇଲାବେଳେ ଚାଉଳର ଯେଉଁ ମିକ୍ସଚର ରେଡ଼ି କରିବେ ତାକୁ ବିଲକୁଲ ଦଦରା ପିଶିବେ ଅତି ଫାଇନ୍ ପିଶିବେନି ତ ଚାଲନ୍ତୁ ଏହିପରି ଭାବରେ ଆମର ଚାଉଳ ଚୁନା ରେଡ଼ି କରିନେବା ତ ଏଠି ମୁଁ ତ ଚାଉଳ ଚୁନା ରେଡ଼ି କରି ନେଇଛି ଏବେ ଦେଖନ୍ତୁ ଆମର ତାଳର ରସ ଗୋଟେ ବଡ଼ ମିକ୍ସିଂ ବାଉଲ୍ରେ ନେଇଯାଇଛି ଆଉ ଏବେ ନେଇଛି ଗୋଟେ କପ୍ର ଚାଉଳ ପାଉଡ଼ର ଦେଖନ୍ତୁ ଏଠି ମୁଁ ଟିକିଏ ଦରଦରା ପିଶିଛି ଅଧିକ ଏଠି ଫାଇନ୍ ପେଷ୍ଟ କରିବେନି ତେବେ ଯାଇକି ଏଣ୍ଡୁରି ପିଠାର ସ୍ୱାଦ ବହୁତ ହିଁ ଭଲ ଲାଗିଥାଏ ଏବେ ଦେଖନ୍ତୁ ଏହି ତାଳ ରସରେ ଆମର ଚାଉଳର ପାଉଡ଼ରକୁ ଦେଇକି ମୁଁ ତାକୁ ଭଲ ଭାବରେ ଗୋଳାଇ ନେବି ଏଠି ତାଳ ରସ ଯେତିକି ନେଉଛନ୍ତି ତା'ର ডবল ক্য়টি এটি চাউল পাউডর নিউটু দেখবেফেক্ট বনব ত দেখুন এটি মুই কপ নেছি চাউল পাউডর এটি ধীরে ধীরে গোলাইবা একা সাঙ্গে সবুতক পকাইনবানি অল্প অল্প করি এটি আমি গোলাইনবা এটি গোটে কপ তাই কপ্র চূনা দিয়েছি তো পরফেক্ট এটি মিঠা রহব আেষ্ট বুত বডিয়া রহব আপি ভাবে সবুতক চূনাকে এটি মু পকাইছি এবার চালু প্রথমে এখন ভালোভাবে গোলাই নাবা দুই তিন মিনিট পাখা পাখি এখন আমি গোলাই নাবা बहुत टेस्ट लगिथा एन्डूरी पिठा निश्चित भाबरे, आशा गर्छु पसंद पसन्द आ घर निश्चित तिरि त देख्नु आएर म गोलै नै आउँ ब्याटर बेलकुल रेडी आएको आम ढाँकिक छाडि नर्मेट हेपठोक फुलिप त चान्तु ढाँकिक छाड नु छ घटा पाखापा पाँच रु छ ब्याटर केते बढिया फर्मेट हुन्छ बेलकुल जालिदार बनिँछ बेलकुल यहीपरि फर्मेट हुठा प्रस्तुतिही पिठा खाइ

ଲୁଣ ଦେବେ ଏବେ ଦେଇଦେବା ହାଫ୍ ଚାମଚର ପାନମଧୁରୀ ଏଠି ପାନମଧୁରୀକୁ ମଧ୍ୟ ଦଦରା ଛେଚିକି ପକାଇ ପାରିବେ ଏବେ ଏହି ସବୁକୁ ପକାଇ ସାରିଲା ପରେ ଭଲ ଭାବରେ ଗୋଳେଇ ନେବା ଏଠି ଯଦି ଆପଣଙ୍କର ପିଠୁ ଭଲ ଭାବରେ ଫର୍ମେଣ୍ଟ ହୋଇନାହିଁ ତାହେଲେ ଏଠି ଆଜାଗାରେ ମଧ୍ୟ ଖାଇବା ସୋଡ଼ା ବା ବେକିଂ ସୋଡ଼ା ଏଠି ହାଫ୍ ଚାମଚରୁ କମ୍ ପକାଇ ପାରିବେ ତ ଚାଲନ୍ତୁ ଆମର ତ ଏଇଠି ପିଠୁ ବଢ଼ିଆ ଭାବରେ ଫର୍ମେଣ୍ଟ ହୋଇଯାଇଛି ତେଣୁ ଆମେ ଏଠି ସୋଡ଼ା ଆଡ଼୍ କରିନେ ତାକୁ ଭଲ ଭାବରେ ଗୋଳେଇ ନେବା ଭଲ ଭାବରେ ଗୋଳେଇ ନେବା ଗୋଳେଇ ସାରିଲା ପରେ ମୁଁ ଦେଖଉଛି ଆମେ କ'ଣ କରିବା ତ ଏବେ ମୁଁ ନେଇଯାଇଛି କଦଳୀପତ୍ର କଦଳୀପତ୍ରରେ ଆମେ ଏଣ୍ଡୁରି ପିଠା ଏଠି ପ୍ରସ୍ତୁତି କରିବା ତ କଦଳୀପତ୍ର ନେଇସାରିଲା ପରେ ଦେଖନ୍ତୁ ତାକୁ ଆମେ କାଟି ନେବା କଦଳୀପତ୍ର ହେଉ କିମ୍ବା ଏଠି ଶାଳପତ୍ରରେ ମଧ୍ୟ ଏଣ୍ଡୁରି ପିଠା ପ୍ରସ୍ତୁତି କରିପାରିବେ ତ ଚାଲନ୍ତୁ ଏହିପରି ଭାବରେ ଆମେ ଏହାକୁ କାଟି ନେବା कदी पत्र तेडी नहे कदी पत्र नै कम्बा कसै पत्रै त जगर कसरी गिनारे या बनै पारे नहे इटली फ्लेम बनै पारे त नहे ग्लासे बनै पारे बहुत एट्राक्ट लाग खाकु तेणु निज पसन्द अनु बनै पारे तदीपत्र ठुली बनै नै त यपरि भावर बेलकुल बनै नौ गएफिक हौ कसरी काठी हौ यु लु यहीपरि भाव बन्द गरिन आउटी बनी तो देखते यहीपरी बिलकुल ये ठोली पी सबुतक मुझ बनेबी तो बनई सारापर चलत आमर पिठा को लगे नबा तो देखो कदल पत्र यू लगे ना आई पिठर बेटर येपरी गाढ़ा रखे पा एड् कर जमुवी तो तेजी एंडूरी पिठा बहुत ही बढ़िया बनब तो देखते यहीपरी सबुतक लगे ने लगे नहीं सारे आम पिठा प्रस्तुति करवा तो देखो मुठी सबुतक कदमीपत्र लगे नहीं चीजी बिलकुल ये बढ़िया भाव में रेडीजी ଏହିପରି ଲଗାଇ ନେବା ଲଗାଇ ନେଇ ସାରିଲା ପରେ ଆମେ ପିଠା ପ୍ରସ୍ତୁତି କରିବା ଅତି ସହଜ ଉପାୟରେ ଘରେ ମଧ୍ୟ ଏହାକୁ ପ୍ରସ୍ତୁତି କରିପାରିବେ ତ ଚାଲନ୍ତୁ ଏବେ ଆମେ ପ୍ରଥମେ ରେଡ଼ି କରିନେବା ଏବେ ଚାଲନ୍ତୁ ମୁଁ ତ ଏହିପରି ଭାବରେ ସବୁତକ ଏଣ୍ଡୁରି ପ୍ରସ୍ତୁତି କରି ନେଇଛି ଏବେ ତାକୁ ଷ୍ଟିମ୍ କରିବା ବା ସିଝେଇବା ସେଥିପାଇଁ ଦେଖନ୍ତୁ ମୁଁ ଗୋଟିଏ ଇଟଲି ଫ୍ରେମ୍ ନେଇଛି ଆଉ ତଳେ ପାଣି ଦେଇ ଦେଇଛି ଏବେ ଏହା ଉପରେ ଆମେ ସବୁତକ ଏଣ୍ଡୁରିକୁ ସଜେଇ ନେବା यहीपरि भावर अब सबूतक यी एन्डुरको सजाइ नै बेलुल वि बेटर बाह्र नि बढिया भएर एजि त यपरि भाव सजै सबुतक चालान्त हामी सजइन आउँ ढाङ्किनेवा तो देखते तो यहपर भाव मेंडी करने गसर तो फ्लेम को मत लगे नहीं गरम हाँपी छाड़ ना आंकी ना ये देखो कचिश मिनट पर मुझे आमर एंडुरी पिठा के बढ़िया बन कि रेडी तो पचीस मिनिटर आम एंडुरी देखो तो बहुत ही बढ़िया बनिकी रेडी बिलकुल ये देखो तो क्रेक आसी जाइए फुलिक फाटी तो बढ़िया भाव में आम एंडुरी पिठा रेड आ बहुत ही स्पंज होती तो चलो आपण को थंडा है खोलिकी देखा आम एंडुरी पिठाठी किपर प्रस्तुति होशा कर यो रेसिपि पसंद आस पसन्द आसले भिडियो ल्याक जमारु भुलि रेसिपि पसन्द आसले साङ म सहित निहति सेयर गरिनबे अहिले च्याने न्यानेल् प्लिज सब्सक्राइब गरिन पस नसिपिएर बाय बाय